ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከአዜ እብ ዐቢ አርእሱ እግል አንብት። እት ምዴርየት ሰልዓ እት ስካን ዐድ እኩድ እብ እስትዕማር ኢትዮጵያ ለአጀሬት ጀሪመት ዘከረት። ዲብ አቅሊም ዐንሰባ ጌማም እምትሓን ሳምናይ ፈስል ገብአ። እት አቅሊም ግብለት በሐር ቀያሕ ጌማም ሽቁል አዋልድ አንሳት ገብአ። ዴሽ እስራኤል ዲብ ቅብለት ቅጣዕ ቃዛ ለህሌት መዲነት ጀባልያ ዲብ ከርዶን ኡቱያ ክም ሀላ ሸርሐ። ሕኩመት አሜሪካ እግል ዩክሬን ሰዳይት ዐስከርየት ክም ትወስክ አትአመረት። ዴሽ ሕፍዝ ሰላም መነዘመት ምጅልስ ቅራን ዲብ ማሊ ለዐላ ታስዓይ መዐስከሩ ዴሽ ለዐድ ክም ሰለመዩ አትአመረ። ተፋሲል አክባር። ዴሽ ንዛም እስትዕማር ሀይለስላሴ ዲብ ዮም 15 ኖቨምበር 1967 ዲብ ዐድ እኩድ ምዴርየት ሰልዓ እባ አጅረያ ጀሪመት ናይላ ሞተው ምዋጥኒን ዝክረት ገብአት። ዲብላ ዲብ ዮም 15 ኖቨምበር እብ ለትፈናተ መዳሊት ለገብአት መናሰበት ዝክረት 56ይት ሰነት፣ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ፣ ወስክርቴር ጀብህት ሸዕብየት እግል ዲሞቅራጥየት ወዐዳለት ዲበ አቅሊም ሰፊር መሕሙድ ዐሊ ጃብራ፣ ለብእቶም መስኡሊን ቅያዳት ጄሽ ወስካን ናይላ ድዋራት ሹሩካም ዐለው። ሙዲር ምዴርየት ሰልዓ አሰይድ ውኤላ መሐመድ ዐሊ ዲባ ቀደመያ ከሊመት፣ ለእብ ጃኢር ዴሽ ኢትዮጵያ እት ረአስ ስካን ዐድ እኩድ ለአጀራ ፈነ፣ ሑድ ምና ብዞሕ ለለአሸዕልል ጀራይም ምስተዕምረት አንዝመት ኢትዮጵያ እት ረአስ ሸዕብ ኤረትርያ ከምቱ እንዴ አሸራ፣ ዲባ አምዕል ለሃ 99 አብርያ ስካን ዐድ እኩድ ዲብ ሐቴ ፈጅር ከምሰል ትቀተለው ሸርሐ። ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ እብ ጀህቱ፣ አስክ እላ እባ ገብአ በሐሰ ለዲብ ዐድ እኩድ ለአጀራ ጀራይም እንዴ ወሰከ፣ ዲብ አቅሊም ጋሽ በርካ ሌጣ 63 ደገጊት ወመዳይን አረይ ጀራይም ምስተዕምረት አንዝመት ኢትዮጵያ ከምሰል ገብአያ ሐቆለ ሐበራ። እሊ ህዬ ክፋል ታሪክ ሸዐብ ኤሪትርያ ሰበት ገብአ፣ እብ ዋጅብ እግል ልትወሰቅ ወልትዘከር መትአያስ ዛይድ እግል ልትሀየቡ አትፋቀዳ። ሰፊር መሕሙድ ዐሊ ሕሩይ ህዬ፣ ዲብ ዐድ እኩድ ለአጀሬት ለተሸዕልል ጀሪመት ተአምርታ ናይላ ምስተዕምረት አንዝመት ኢትዮጵያ ልተብዑ ለዐለው ኤሪትርያ ምድራ ወበሐራ ዲኢኮን አዳማ ኢለአትሐዜና ለልብል ጃኢር መዋዲት ከምሰልቱ እንዴ አሸራ፣ መጥመጦርላ ናይ ዝክረት መናሰበት እብ እስትሽሃድ መዋጥኒን ለተአከደት ሕርየት ወስያደት እንዴ ሐፈዝከ፣ ዲብ በራምጅ ዐማር ዕጹፋት ሽቅየት ከምሰል ልትሐዜ አፍሀማ። ዲባ ናየ ዝክረት መናሰበት ምነ ተሸዕልል ጀሪመት ለደሕነው ዝክረያቶም ለሓኩ ዲብ ህለው፣ ለሓድሰት ለለርኤ ናይ ዓዳት ወፈን ወራታት ቀደማ። ዲብ እምትሓን ሳምናይ ፈስል ቅያስ ሐሊፍ ናይላ እብ ረውዳት ለመጽኦ ዝያድ 68 ምእተይት ክም ዐላ ዲብ መዲነት ከረን እተ ገብአ ጌማም ትሸርሐ። እት እምትሓን ሸሃደት ሳምናይ ፈስል ዲብ ወጅቦም ዕምር ለአንበተው ዝያድ ዕዉታም ክምቶም፣ ዲብ ሰነት ድራሰት አካዳምየት 2022 2023 ቅያስ ሐሊፍላ ክልኤ ሰነት ዲብ ረውዳት ለደርሰው 68.6 ምእተይት ክም ዐላ ትሸርሐ። እት ውዛረት ተዕሊም መስኡል ውሕደት እምትሓን ሳምናይ ፈስል መምህር ሀብቴ አስፍሃ፣ ፈገሪት እምትሓን እግል ትትቀየም፣ ዲብ ዮም 18 ኖቨምበር ዲብ ከረን እተ ገብአ እጅትማዕ፣ ዲባ ቀደመዩ ተቅሪር፣ ዲብ ሰነት ድራሰት 2022 2023 እብ ደረጀት ወጠን ቅያስ ሐሊፍ ምስላ ቀደመ ለዐለት ሰነት ዲብ ልትርኤ፣ እብ 5.3 ምእተይት ዐቦት ክም አርአ እንዴ ሐበራ፣ ዲባ ትትሐዜ ደረጀት በቃዐት እግል ልትባጸሕ ላኪን ጅህድ ብዞሕ ክም ለአትሐዜ አፍሀማ። እት ፈሬዕ ተዕሊም አቅሊም ዐንሰባ ወኪል እምትሓን ሳምናይ ፈስል መምህር ሓምድ ሰዕዲን እብ ጀህቱ፣ ቅያስ ሐሊፍ እብ ደረጀት አቅሊም ምስል ናይላ ሐልፈት ሰነት ዲብ ልትርኤ 1.8 ምእተይት ዐቦት ክም አርአ፣ ምናታ ለበዝሖ ደረሳ ንቃጥ ሐሊፍ ድሁር ለአምጸው ሰበት ቶም ዝያድ ጅህድ ክም ለአትሐዜ ሐበራ። መምህር ሓምድ እንዴ አትላ፣ ፍገሪት እግል ትስኔ ጅህድ ትሩድ እግል ልግባእ፣ ቅያስ ሐሊፍ እብ 7 ምእተይት ዓበዮት ወዲባ ትትሐዜ በቃዐት ለአበጽሖ ደረሳ ዲብ 10 ምእተይት እግል ልትወቀሎ ገሌ ምና ዐበዪ በራምጃት ክምቱ አብርሃ። መስኡል ተዕሊም አቅሊም ዐንሰባ መምህር ክፍላይ ዐንደሚካኤል ዲባ አስመዐያ ከሊመት፣ ሕኩመት ኩሉ መዋጥን እግል ልድረስ ሌጠ እንዴ ኢገብእ፣ ነውዕየት ወበቃዐት ተዕሊም እግል ትትወቀል ትከድም ክም ህሌት እንዴ ሸርሐ፣ እሊ እግል ልትሰርገል ለፈሬዕ ምስል ኩለን ጀሃት እንዴ ተዓወና ሸቀ ክም ሀላ ሸርሐ። ምሽተርከት እብ ጀህቶም ቅያስ ተሪፍ ዲብ ሳምናይ ፈስል እግል ልንቀስ፣ ዲብ መአንብተይት ደረጀት ዝያድ እግል ልትከደም፣ አግቡይ ተቅይም ደረሳ ዲብ ፈስል ወእምትሓን ሸሃደት ሕድ ለመስል እግል ልግባእ፣ እንቡት ለሀላ አትፋዝዖት ዲብ ተዕሊም ህዬ እግል ልደቀብ ለልብል ረአይ ቀደመው። እት ደንጎባ ምዲር ዓም እዳረት ወማልየት ኮሎኔል ክብሮም ንርአዮ ለመሻክል እብ ዋጅብ እንዴ ተሌላ ሐል እግል ልርከብ ሕበር እግል ልትከደም እንዴ አትፋቀዳ፣ ዲብ ገሌ ምዴርያት እንቡት ለሀላ ወዐላ ተዕሊም እግል ልተላሌ ትፋና። እት ምዴርየት ባጽዕ ዲብ እምትሓናት ምግበይት ወካልአይት ደረጀት ሰነት ድራሰት 2022 2023 ንቃጥ ውቁል ለአምጸው 126 ደረሳ ዲብ ዮም 19 ኖቨምበር ጀዋኢዝ ተህየበው። እት ስታድዩም ባጽዕ እታ ገብአት ዓደት መስኡል መዳርስ ናይላ ምዴርያት ኡስታዝ እስማዒል ሳሌሕ እታ አስመዐያ ከሊመት፣ ለጀዋኢዝ ለነስአው ደረሳ ሳምናይ ፈስል ዝያድ 75 ንቃጥ ለሰጀለው 102 ደረሳይ፣ ዲብ ናይ 12 ፈስል ህዬ ምን 3 እስክ 4 ንቁጠት ለአምጸው 24 ደረሳይ ክምቶም ሸርሐ። ለናይ አትናያት በርናምጅ ምና ሐልፈያ ክልኤ ሰነት ለአንበታ ክምቱ እንዴ ሐበራ፣ ብዝሐ ናይላ ንቃጥ ውቁል ለሰጀለው ደረሳ እብ ዓመት ናይ አዋልድ ህዬ እብ ፍንቱይ ዲብ ለዐቤ ምን መጽአ ተአምርተ ናይላ ጀዋእዝ ለከልቃ ንየት ክምቱ እንዴ ሐበራ፣ እብ ነውዕየት ወደረጀት እግል ልተላሌ ክምቱ አትአመራ። እሊ ክእነ ዲብ እንቱ፣ ደረሳህን ንቃጥ ውቁል ለሰጀለው ስስ መድረሰት ምግባይት ወካልአይት ደረጀት ወእግል ዋልዴን ለደረሳ ሸሃዳት ወጀዋኢዝ ተህየባ። እት ምዴርየት ባጽዕ ዲብ ሰነት ድራሰት 2022 2023 ቅያስ ሐሊፍ ዲብ እምትሓን ሳምናይ ፈስል 68.4 ምእተይት ገብእ ዲብ ሀላ፣ ዲብ እምትሓን ሸሃደት 12 ፈስል 42.3 ናይ ዲግሪ ወዲፕሎማ ንቃጥ ክም ሰጀለው ወሳይቅ መክተብ ተዕሊም ናይላ ምዴርየት ለአፍህም። ፈሬዕ መሕበር ወጠን አዋልድ አንሳት ኤረትርያ አቅሊም ግብለት በሐር ቀያሕ ዲብ ዮም 15 ወ16 ኖቨምበር ዲብ ዐሰብ እታ ወደዩ ጌማም መትነዛሙ እግል ልፍያሕ ለለአትናይት ሽቁል ክም ትሰርገላ ሸርሐ። እታ እጅትማዕ እብ ደረጀት ምዴርያት ለአትሰርገላ ወራታት ዲብ አደቀቦት መትነዛም ለገብአ ጅህድ ወፍገሪቱ ሰዋልፍ እግል ልስበቅ ወዴራይ ለመድ እግል ልትሸነክ ለትሰርገላ በራምጃት፣ እት ክምሰልሁመ መሻረከት አንሳት ዲብ ተዕሊም ወመትነፋዕ መአሰሳት ዓፍየት እግል ልዕቤ ለገብአ ጅህድ ወፍገሪቱ ለከስስ ተቅሪር ትቀደመ። መስኡለትላ ፈሬዕ አሰይዳ ሰዕድየ እብራሂም እተ አስመዐተ ከሊመት፣ ናይ ዮም ዓመት ጌማም እብ መሻረከት ወካይል ናይ ኩሉ መትነዛም ክም ገብአ፣ ሐዋን ወአፈዳብ ጀዋንብ እግል ልትጌመም ወዲብ ሙዴርያት ለሀላ መታክል እግል ልትአመር ክም ሰዳ ሸርሐት። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ምክኤል ረዘኔ እብ ጀህቱ፣ ጌማም እግል ፈዓልየት በርናምጃት ወኤታን ስታት ሽቁል ምህም ሰበት ቱ፣ እብ ደረጀት ምዴርያት ወብዕድ መትነዛም እግል ልተላሌ እንዴ አትፋቀዳ፣ አንፋር መሕበር ወጠን አዋልድ አንሳት ለአርአያሀ መሻረከት ዛይደት ሐመዳ። እት ደንጎበ ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ፣ ዐቦት እት ኩሉ እብ ተዕሊም ሰበት ትትበጻሕ፣ አንሳት እብ ዕልም ወምህነት ዲበ ትወቀለት ደረጀት እግል ልብጸሓ፣ አንፋር መሕበር አትናያት ወሰዳይት እግል ሊደያ እግለን ተሐስፋና። ከሐይሳም ወሐይሳት ምተቅብለትና ለተሌ አክባር ካርጅ ቱ፣ ከዲቡ እግል ንትዓዴ። በቃ እቶ በላ። ዴሽ እስራኤል ኖቨምበር እግላ ዲብ ከርዶን እንደ አተያ፣ ዐምልያቱ እግል አተላሌ ዱሉይ ክም ሀላ አትአመራ። በዐል ንሳል ጄሽ እስራኤል ዮም 21 ኖቨምበር ዲብ ቅብለት ቃዛ ዲባ ሀላ ሐድ 250 አህዳፍ ሐረከት ሐማስ እብ ጣይራት ሐርብ ወአሰዋጌን ለአለበን ጣይራት ከም ዘብጣ ሸርሐ። ሐማስ እብ ጀህታ ሐድ አርበዓ ደባባት ወመካይን ድሩዓት እስራኤል ምስል ዴሸን ምን ሽቁል በራ ከም ወዴት እንዴ ሐበረት፣ ዲብ ቅብለትላ ቅጣዕ ህጁማት እስራኤል ለጋቢህ ዐመልያት ገብእ ክም ሀላ ወደሐት። እሊ እብ ክልኤ ለጀሃት ልትሀየብ ለሀላ ሸሬሕ፣ ዐተቆትላ ጽቡጣም ለሀለው እባ ከስስ እብ ዜረኖት ቀጠር ለገብእ ህድግ ገበይ ሰኔት ጻብጥ ክም ሀላ ዲባ ልትሸራሕ እቱ ለሀላ ወክድ ቱ። መስኡል መክተብ ሲያሲ ሐማስ እስማዒል ሀኒያ ዲብ ዮም 20 ኖቨምበር እተ ሀበዩ ሸሬሕ፣ ፍንጌ ክልኤ ለጀሃት ገብእ ለሀላ ህድግ ዲብ ውፋቅ እግል ልብጻሕ ቃርብ ክም ሀላ ሐበራ። ረኢስ አሜሪካ ጆ ባይደን እብ ጀህቱ፣ ሕድ ለአሸቢህ ሰእዮባት ክም ሀላ ሸርሐ። አስክ እላ እስራኤል ዲብ ቅጣዕ ቃዛ እባ ወዴቱ ዘብጥ ዝያድ 13,300 አብርያእ ከም ትቀተለው ተቃሪር እት ለሐብር፣ እስብዳልያት ወመዓሳክር ሽዑቱራም አግዳ ሀደፍ ናይላ ዘብጥ ጋብእ ክም ሀላ ልትሐበር። ሕኩመት አሜሪካ እግል ዩክሬን ሐድ 100 ሚልዮን ዶላር ለልትዋገም ሰዳይት ዐስከርየት ክም ትወስክ አትአመረት። እሊ ለትሸርሐ ዲብ ዮም 20 ኖቨምበር መዲነት ኪዮቭ ለአታ ካትብ ውዛረት ድፋዕ አሜሪካ ሎይድ ኦስቲን፣ ምስል ርኢስ ቮሎዲሚር ዜሌንስኪ ወብዕዳም ሰብ ሰልጠት እታ ወደዩ ህድግ ቱ። ሰዳይት አሜሪካ እግል ዩክሬን ክም ኢትበጥር ለሐበራ ካትብ ውዛረት ድፋዕ አሜሪካ፣ ለአዜ ትትሀየብ ለህሌተ ሰዳይት ዐስከርየት ድድ ደባባት ወናይ ዐስተር ህጁማት፣ መፈጅራት ወንዛም ድፋዕ ለትከምክም ክምታ ተአመራ። ርኢስ ዜሌንስኪ እተ ሀበዩ ሸሬሕ፣ ዐዱ ድድ ሩስያ ትወድዩ ለህሌት ሐርብ እት ሰዳይት ድወል ምውዳቅ ጸሓይ፣ እብ ዓመት ናይ አሜሪካ ህዬ እብ ፍንቱይ ክም ልተንከብ ሐበራ። ሐርብ ዩክሬን ዲብ ወሬሕ ፌብርወሪ ሰነት 2022 ምን ለአንብተወ ሐር፣ አሜሪካ ናይ ዝያድ 44 ቢልዮን ዶላር ሰብ ሽርከታ ላተን ድወል ወምውዳቅ ጸሓይ ናይ ዝያድ 35 ቢልዮን ዶላር ሰዳይት ዐስከርየት ከም ወደያ እግላ ተቃሪር ለአፍህም። ሩስያ ለዐበ ክፋል ድወል ምውዳቅ ጸሓይ እግል ዩክሬን ለወደያሃ ሰዳይት ክም ደመረታ ልትሀደግ። ዴሽ ሕፍዝ ሰላም መነዘመት መጅልስ ቅራን ዲብ ማሊ ዕስኩር እቱ ለዐላ ታስዓይ መዓስከር ዴሽ ለዐድ ከም ሰለመዩ አትአመራ። ለአድንያይት ቅዋት እት ዮም 20 ኖቨምበር ምና ዲብ አቅሊም ጉዋ ለሀላ መዓሳክራ ከም ፈግራ ሐበራ። እብሊ ህዬ ለአድንያይ ዴሽ እትሊ ወክድ እሊ ዲብ ሰለስ መዓሳክር ማሊ ሌጣ ክም ሀላ ተአመራ። ምን ሰነት 2013 ዲብ ማሊ ፍሩር ለጸንሐ ዴሽ ሕፍዝ ሰላም መነዘመት ምጅልስ ቅራን፣ ምን ግርበት ወሬሕ ዲሰምበር ናይ እላ ሰነት ጎና ቅፈቱ እንዴ ረፍዐ እግል ልፍገር በርናምጅ ክም ሀላ ልትሀደግ። አምን ዐዱ እግል ለአድምን መቅደረት ከም ቡ ለሸሬሕ ዴሽ ማሊ፣ እትሊ ወክድ እሊ ዲብ እርሃብይን ዐመልያት ፋዬሕ ወደ ክም ሀላ፣ አስክ እላ ህዬ ለመደት 10 ሰነት ዲብ ሐንላ እርሃብይን ለዐለት እስትራትጅየት መዲነት ኪዳል ክም ጸብጠያ ተቃሪር ለአፍህም። ዲብ መንጠቀት ምውዳቅ ጸሓይ አፍሪቃ ለሀላ ዴሽ ሕፍዝ ሰላም፣ እርሃብይን ክም አብዝሐ ሰብ ስልጠትላ መንጠቀት ለአትዐግቦ። ከሐይሳም ወሐይሳት ምተቅብለትና፣ ርእስ አክባር እግል እድገም እግልኩም። እት ምዴርየት ሰለዓ እት ስካን ዐድ እኩድ እብ እስትዕማር ኢትዮጵያ ለጀሬት ጀሪመት ተዘከረት። ዲብ አቅሊም ዐንሰባ ጌማም እምትሓን ሳምናይ ፈስል ገብአ። እት አቅሊም ቅብለት በሐር ቀያሕ ጌማም ሽቁል ፈሬዕ አዋልድ አንሳት ገብአ። ዴሽ እስራኤል ዲብ ቅብለት ቅጣዕ ቃዛ ለህሌት መዲነት ጀባልያ ዲብ ከርዶን ኡቱያ ክም ሀላ ሸርሐ። ሕኩመት አሜሪካ እግል ዩክሬን ሰዳይት ዐስከርየት ክም ትወስክ አትአመረት። ዴሽ ሕፍዝ ሰላም መነዘመት ምጅልስ ቅራን ዲብ ማሊ ለዐላ ታሽዓይ መዐስከሩ ዴሽ ለዐድ ከም ሰለመዩ ተአመረ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪደት ዲብ ንተምኔ ንሰራሕ ምንኩም።